修忍一家，那第二类修忍你好了。哎哟，那第二个维持的那段，维持啊，江边那边那么宽呢，我那段啊维持呢，边沙段啊维持。No Dwara Vithizura, Sairigama Pyedde, Nang Sin Seb. Pinsa Dwara Vithizura Ro, Nyasi Na Nakao Liya Ko Sura Daga Ngakuma Pyedde, Sairya Sin Seb. Eta Mano Dwara Vithiya, Mano Dwara Vuzha, Zoku Najay, Darayo Najay, Dilupya Bare.迷人的伢罗哈的伢沃出，阿勇伢罗过油的下坡，谁呢过油茶的下？然后我们罗沃讲说，可能今天早上那节都得回来呢读书啊。哎，有人呢把书捡了，哎，这的伢的迷人的伢个有的呗，那老衲都还蛮喜的有的，然后有罗书啊，跑遍这世间的不？所以说啊，我们老和尚说，可能今天八路啊了，难出了阿勇哥，你有感想念的不？我们老和尚没批评，说可能今天没批评，这阿勇没批评，阿龙和阿勇哥，你有感想念的不？是了，难，这都是我，有那难为事的，那么不要加美满好不？哎，那我脸没有快了。为了那点没有衰透了，为了那看的，对伢点没有衰透了，对伢看的，谁个点没有衰透了，为伢那看的，为了那对伢谁嘛卷呢？将来好阿龙五了，等卡来看的，这路里没有回来，为了那是阿勇我看大件的不？对伢是阿勇我买大件的不？为伢是阿干了。阿勇我亚有见的不阿拉们能无法拉的路分手。丁卡拉是让阿奥斯罗丁卡拉罗右边西门大的的不过阿培阿勇有人所以培阿勇嘛培阿勇我有过右边西门的不哎过个文理出来有人所以文理出来阿勇我右边西门的的路。阿拉所以看到阿巴尼批多爱哎，为了那点伢点卡拉文言说啦，我那罗我在马来西亚，做马来西亚，啥有马来西亚？家里人家一视察耶，做家话做，家的家哈，白家么做事，家来嘛的家事，家来嘛别事，这里修的修好了呗，这修家嘛是别的修家嘛没修。哎哟我的那天呀天卡拉我念出来我的老家马来西亚走马来西亚的还有马来西亚哎呀这是修建的哎呀那三八路这是十八路的路的修路要完了这是这六年修建的所以我的老家马来西亚是的路三年龙吧，我那罗我讲嘛三年龙。走马罗，那种，石桥龙咯，石桥龙是蛮听的，那种，我们亚洲啊罗，东在雷，东在阿，东在桥，这路是哪？阿拉的这龙年修啊。那所以呢，努布拉尼罗科的，现在的波罗伊，在那第二的修的尼波，这龙年这龙年修啊，哎，这龙年呢，那么点那波，古罗罗在罗，那罗我讲着可能讲的绕那讲，哪里不蛮差，那古对人阿罗撇，哎，早年阿玛古多来撇呢，阿玛古多来撇呢。哎，这骨头照片呢？骨头压嘞，得压片。
အဲ့တော့ကုသိုလ်ဇောဖြစ်ရင်တော့အကုသိုလ်တွေဖြစ်တာပေါ့အဲ့တော့ကုသိုလ်ဇောတွေဖြစ်အောင်ဘာလုပ်ရသာသာလေးနေကြကြမှာအကြံပေးတာကုသိုလ်ဇောတွေများများဖြစ်ခြင်းနံပါတ်၁ဆုံးဖြတ်ချက်ချငါကုသိုလ်ပဲဖြစ်စရာမယ်ဆိုတဲ့ဒီဆုံးဖြတ်ချက်မျိုးချတယ်ဘလို့ခြေနေမျိုးပဲဖြစ်ဖြစ်ကုသိုလ်ပဲဖြစ်ရမယ်အဲဘဝဆိုတာရှင်နေမျိုးမျိုးနဲ့ကြုံနေတာပဲ မနေ့ကဘာဖြစ်မဲလို့ဘယ်သူမှမသိဘူးဒိတ်ကဘာဖြစ်ခဲ့လဲဒါတော့ရှိတယ်အတိတ်မှာအတိတ်မှာဇာလန်းနေအများကြီးပေါ့ကောင်းတာတွေရောမကောင်းတာတွေရောလူတိုင်းနှိပါးရှိပါတယ်အဲတန်ត្រာနဲ့ချီးကြည့်ရင်တော့အစိုးရရောကောင်းနေရောအကုန်ရှိတယ်ပေါ့ဒိတ်ကဇာလန်းနေမြင်နာစရာတွေရောအဲပြောစရာတွေရောရှိခဲ့တာပဲ ไอ้တော့ဘယ်လိုပဲတွေ့ကြုံတွေ့ကြုံကုသိုလ်ဖြစ်เสียရမယ်ဒီလိုဆုံးဖြတ်ချက်ကလေးချထားအဲ့လိုဆုံးဖြတ်ချက်ချထားမယ်ဆိုရင်တော့ကုသိုလ်ဖြစ်များတယ်ရာသီဥတုပူလဲကုသိုလ်ဖြစ်မှာပဲအေးလဲကုသိုလ်ဖြစ်အောင်လုပ်မှာအဲပူရင်လဲဘယ်လိုပြောတော့စရရအေးငရဲပြေဆိုတာတိတဲ့ပူပဲအေးဒီလူပြေပူတယ်ဆိုတာဘာဟုတ်သေးတော့ ဒီလိုနည်းနဲ့တိခံမှုကြိုးစားရတယ်။အေးရင်လည်းပဲဒီတိုင်းပဲအေးတော့ငရဲလို့ရှိ။အဲအဲ့ဒါဆိုလုံအေးပေါ့။ဘိုက်စားရင်ကိုယ်တဲ့ဘိုက်စားလည်းပြိတ္တာလည်းရှိ။စသဖြင့်ပေါ့။အေးကုသိုလ်ဘယ်ဖြစ်เสียရမယ်လို့ဆုံးဖြတ်ထားရင်တော့ကုသိုလ်ဖြစ်အောင်ကြံဖန်တွေးရင်ကုသိုလ်ဖြစ်တာပဲ။နော်။တရားထိုင်ရင်နာရယ်ညောင်းတယ်။ နာရယ်ညောင်းတယ်ဆိုရင်အဲ့ဒါကုသိုလ်ဖြစ်အောင်တွေးရင်ကုသိုလ်ဖြစ်နော်အဲစိတ်တို့မယ်ဆိုရင်လည်းတို့လို့ရတယ်အဲ့တော့ဆုံးဖြတ်ချက်ချတာဘလို့ခြေနေမျိုးမှာပဲဖြစ်ဖြစ်ကုသိုလ်ဖြစ်အောင်လုပ်မယ်အဲ့ဒါဆိုရင်ကုသိုလ်ဆုံးများများဖြစ်ပါတယ်အဲနောက်တစ်ခုကုသိုလ်ဖြစ်ဖို့ညှို့ကန်ရှင်းတယ်ကုသိုလ်ဖြစ်ချင်တယ်ဆိုတဲ့စိတ်ကလေးမျိုးရ ကုသိုလ်လုပ်တဲ့လူတွေဆိုရင်ငါလည်းအဲ့လိုလုပ်ချင်တယ်ညှို့ကန်ရှိုင်းတာနော်ကုသိုလ်မလုပ်နိုင်သေးဘူးဆိုရင်တော့ညှို့ကန်ရှိုင်းတာကုသိုလ်ဖြစ်ချင်တဲ့စိတ်ကလေးနဲ့အကုသိုလ်ကြတော့အဲ့လိုမဟုတ်ဘူးအကုသိုလ်လုပ်ရင်လက်ထပ်ခါထပ်ခါမလုပ်တော့လုံးမိရင်တော့မလုပ်တာကောင်းတယ်လုံးမိရင်လက်ထပ်ခါထပ်ခါမလုပ်တော့ထိန်းနေမှထိန်းရအဲစိတ်ဆိုတာအကုသိုလ်မှာပြောတယ်ဒီလိုပြောတယ
ညာလင်းတဲ့တတိလင်းနဲ့ထိန်းထားလို့လူကောင်းသူကောင်းတယောက်ဖြစ်နေရက်တည်နိုင်ညာလင်းတဲ့တတိလင်းနဲ့မထိန်ဘူးဆိုရင်တော့လူကောင်းသူကောင်းဖြစ်ကနေချင်းညာချင်းနဲ့ပြောင်းသွားနိုင်အဲ့ဒါထိန်းထားတာအခုတို့ကြတော့မလုံးမြောင်ကြိုးစားရတယ်မတော်လို့လုံးမိလဲထက်ခါထက်ခါမလုံးမြောင်ကြိုးစားနောက်တစ်ခါမဖြစ်စရာဘူးဒီလိုကြိုးစားလို့ကြိုးစားရတာဘုဒ္ဓဖြစ်ဖို့ကြတော့လို့မဟုတ်ဘူး ကုသိုလ်ဖြစ်ဖို့ကြတော့လို့မဟုတ်ဘူးကုသိုလ်လုံးမြင်လုံးမိတာကောင်းတယ်ထက်ခါထက်ခါလောက်တက်ခါထက်ခါကျင်းဖာများစွာလုံးနိုင်နေကောင်းနေကုသိုလ်ကြအဲ့လိုမလုံးနိုင်ဘူးဆိုရင်တော့ကုသိုလ်စံသားလေးမွေးတာနော်ဘယ်တော့ကြလာရင်တော့ငါတရားမြဲတမ်းထိုင်တော့မယ်ကုသိုလ်ပြန်လိုက်ရားလေးနည်းနည်းထိုင်လိုက်အိမ်များများပြန်လိုက်အဲ့လိုမလုပ်တော့ဘူးဒီလိုလေးမွေးတာ ဆန္ဒလေးအဲ့ဒါကိုကုသိုလ်ဖြစ်ဖို့ညှုတ်ကန်ဆိုင်တယ်အဲ့ဒီညှုတ်ကန်ဆိုင်တဲ့စိတ်ဓာတ်ကကုသိုလ်လုပ်ဖို့ခွင့်ရေးကြုံပြီဆိုရင်သူကလုပ်တော့နော်အစောရေကဥညွတ်ပြီးသားအချိန်နေမပေးလေသေးလို့သာနေရမပေးသေးလို့လားဒါကြောင့်မလို့ကုသိုလ်စောရီညာနာဖြစ်ခြင်းကုသိုလ်ဖြစ်ဖို့ညှုတ်ကန်ဆိုင်မှာကုသိုလ်ဖြစ်ခြင်းနဲ့ဆန္ဒလေးမွေးတာကဲနောက်တစ်ခု နောက်တစ်ခုကတော့အလေ့အကျင့်ထူထောင်မှာကုသိုလ်ဖြစ်ဖို့အလေ့အကျင့်ထူထောင်မှာအလေ့အကျင့်ထူထောင်မှာဘုရားမှာပန်းရည်ချမ်းကတဲ့စီမီထုံးနေဆိုညမောင်းတာနဲ့စီမီထုံးညင်စေပေါ့ကုသိုလ်ဖြစ်ပြီပေါ့အဲမနဲ့လင်းတာနဲ့ပန်းရည်ချမ်းကချင်စေပေါ့လာတယ်ဩအဲ့ဒါအလေ့အကျင့်ထူထောင်ထားတဲ့လူမနဲ့ဆွမ်းလောင်းနေကြဆိုရင်ဆွမ်းလောင်းမှုပြင်းစင်းနေဆွမ်းချက်နေကြဆိုရင်ဆွမ်းချက်မှုပြင်းစ
เออทุกรองโลกอเนจิญยอดออกไปส่วนเล่นโนลารานะไส้กาตุหลุหลุไอ้เทมมายอกไปตาวนเนถั่วเลยอายุมายอกไปตาติชั่วจุเปียวไอ้เตยนูมาเล่นเนี่ยเอาไว้เปียติหลุเออเตยนูสิเล่นนี่ไส้กาไอ้เทมมาเวเนาะเออไม่ฉิ่นไม่เนี่ยไอ้เทมมาแท้ทาละถ้าทายญินแล้วถ่านละญาสรอกวนลงได้ไส้ไปเนี่ยโหถ่านโนก้องดัดเด ไม่ใช่เงี้ยเลยเงี้ยน่ะมันนี่เดี๋ยวมันลอยอ่ะฮัลโหลอย่าไอ้เบี้ยเงี้ยเลยเบี้ยตัวบ่ไม่เบี้ยเงี้ยมันนี่ลูกเชี่ยอะไรก้อนเนี่ยบ่ไอ้มันเบี้ยแล้วดูข่ายเอาเดี๋ยวสุดละไอ้มันเบี้ยอันเด็ดเด่นน่ะดูข่ายเอาทำเอาบุไอ้เลยมันเบี้ยด้วยอะไรมันก้อนมือสมาร์ดูข่ายเอาเออด้วยก้อนนี่เลยส่วนน้อยไอ้มันเบี้ยเลยยี่ปุ่งยาเราบ้ามันน้องมันพี่บ่ไอ้มันเบี้ยเลยบ้ามันมันพี่ เนาะชัวร์ไอ้มันเบียวเราจำผ่านไอ้เด็กฮะจำผ่านจูซาไปเจ็บไหมไอ้เนาะเดี๋ยวชัวร์จะไอ้เสียดาวเราไอ้เสียดาวเราไอ้เด็กอะไรเนาะไอ้กูอายุมาไอ้เสียเสียมันนี่ได้ผู้ชายน่ะได้เลยลูกก้อนลูกเล็กมั้งกูอายุมาไอ้เสียเสียพี่เด็กลูกจ้าเราอะไอ้มันเบียวเลยว่ามันผิวไอ้มันเบียวดูว่าเลวดเวนเอาเนาะเลวดเวนเนี่ย เดี๋ยวโลกีโลกนี่เลยชีกองชีวะเลยไหมไอ้มันเบียวเลยโลกเรามาเสวยงานนี่เลยส่วนเนาะบ้ามันมาพี่เราเปล่าเนี่ยมาโลกโลกเดือดรุ่งสีเนาะโลกเทเอเซพี่เนี่ยเนาะเอเดียมาเดือดรุ่งเนี่ยเดียอยู่มันนี่ไหนเนี่ยส่วนไอ้มันเบียวเลยได้ดอกกิจชีมาหมดเนาะเออไอ้เช่นเนี่ยกาจาโรอ่ะเดียใช่เนี่ยนั่นเนี่ยเราไอ้ลุยอ่ะเอเนี่ยเอวัด โอ้โน้ลาวิสโรอาเขามองนั่นโน้ลอยอ่ะไอ้เราเราเลี้ยงจนถูกทางท่าเลี้ยงจนถูกทางมีส่วนเนาะตัวนั้นเลยไม่อยากเอ้ยงาสาวยังกาสาวยังกาสียังเลี้ยงสียังเอเซซีสียังเดียนั่นไม่รู้อยากกูต้องสอนให้เพื่อนเราไอ้เจ้ามึงรู้กูต้องสอนให้แม่แม่พี่เชียงเลี้ยงจนถูกทางมา ไปประชันยุ่งในยาส่วนนั้นไปประชันยุ่งช้าเอ้ยอะไรส่วนนั้นอากูดูส่วนนี้จีจีมามาโมเวนเอาเลี้ยงจนถูกทางท่าลูกแค่เนาะกูดูเล็บเช็ดเบี้ยวเล็บเบี้ยวเลยลูกเบี้ยวเล็บพาลูกเบี้ยวยิ่งยุ่งผ่านเนาะบางอย่างก็เด็ดแต่เวลาสิเล่เนี่ยดำยุ่งบริยมเบี้ยมาเสรียมเบี้ยมาเออลูกเบี้ยวเลยส่วนนั้นมาลูกบ่ กูต้องลงเดลี่ยังมีทุกทางท่าแล้วทุกทางท่าเนาะกูต้องสอนเลยมีอะไรพี่เด้แค่น่าดูกูเอ้ยน่าดูกูว่าเราโยนี่ต้องมันติดการะมวยท่าเดี๋ยวอาพี่นั่งลงด้วยได้เลยลงนั่งลงด้วยกูต้องพี่ได้เลยเนาะอะไรมวยท่านั่งลงด้วยได้พอเลยกูต้องพี่ได้นี่เนี่ยนั่งลงด้วยมันได้พอเลยแล้วส่วนเนาะซาซาเนี่ยกูต้องพี่ เออเราส่วนนู้นซาซาเนี่ยกูดูพี่เออวัววัยเนี่ยกูดูพี่เดี๋ยวพี่อาจารย์เรียนเบี้ยวอะไรเออเด็กงานวัยรุ่นเนี่ยบลูล้อแชมป์กูพี่เชื่อไม่เล่นเนี่ยอ๋อซาซาเนี่ยบลูล้อยี่ดีซาบอยแม่แม่กูเออเจ้าเนี่ยวัยเนี่ยบลูล้อเออแชมป์กูพี่เชื่อไม่เล่นเนี่ยอ๋อเซซาเนี่ยบลูล้อเนาะเซซาเนี่ยบลูล้อจินตนาการกันในเสพีดีอ๋อเดี๋ยว เออเราโยนี่ตัวมันติดการอะไรไหมช้าหรือเลี้ยชีวะบลูอายุยี่ว่าไหมอ๋อพี่อาเราเนี่ยพี่จะน่าด้วยเนี่ยในวิริยะเนี่ยพี่เชื่อนะมาพี่เชื่อในโน้ตส่วนบาลโลกเรื่องเดียเซียนวิโรนี่เลยเออโลกอะไรส่วนเดียวไหมเด็กอะไรก็เซียนอะไรเด็กอะไรก็ฉันด่าเด็กอะไรก็เออจะเอาอะไรเชียนอะไรเนี่ยเด็กอะไรก็เดียวเทียบบ่อ๋อ ไอ้เราเบียดนาไม่เช่นไหนของเรามาดูอากูดูเราไม่เพี้ยบเออเอไอจังดูด้วยละเบียดนาเราไม่เช่นไหนมุกบ่เบียดนาสาวกงเช่นไหนน้องพ่อเช่นไหนน้าเนเน่เลี้ยลูกด้วยมั้งไม่เช่นไหนน้าเรียมีไอ้ได้จังดูเรื่องโอจ้านาจ้าเดียจ้าไอ้เราเบียดนาเลยบ่ไม่เช่นไหนโนโอวะเราไม่เช่นไหนโนนาเราไม่เช่นไหนโนเดีย ไอ้เราไม่เช่นไหนเนี่ยเบียดนาเรียมีไอ้เช่นไหนน้าเรียเนเน่เลี้ย
เออโลกรันเตียเส้นญ์นี่ลงขึ้นเนาะถ้าตะบาวะตะคู่เว้ยคันเนาะคันเลยอ่ะไส้ก็รออีอ่ะยองนี่ผิดติโลไอ้จ่อสาเรเรเตียฤทธิ์เนี่ยมาก็บลูตะบอถ้าแม้ดาเลอเต็มไปว่ะเนาะยัตนากุญชินไหนน่ะเราไม่รู้ถ้าไม่แม้ไม่ชินไหนไม่แม้ ใช่ในดัตต์เนาะเออเดี๋ยวนี้อาเป็นเบลอดับโบราดัตต์โบราดัตต์เนาะลูดาขันยังขันไม่ใช่การมันขันเดี๋ยวไอ้ดอกอะไรไม่รู้ย้อนนี่ตัวมันติดการะเด่นเด่นอาเป็นนั่งลงด้วยเนี่ยเดี๋ยวเบลอเลยแต่อะไรเนี่ยชอบพิจารณาเดี๋ยวอะไรจับบุญเอาไว้ใช่ป่ะมะเด่นเด่นเลี้ยวไปเดี๋ยวนี้อะไรนี่ป่ะมะไม่ใช่บางเดือนก่อนนี่ ดูร้องนี่เนี่ยบางเดือนบ้างมะเออดูด้วยได้ขอได้มาห้อยเนาะเรามาด้วยได้ผู้ไอ้ดอกกุดดอกจอยเนี่ยมันพิเศษเช่นนี่เนี่ยเลี้ยเจ็บนั่นหมายถึงกุดดอกพิเศษยังไม่สุดที่ส่งพิจารณาชาชานั่นหมายถึงกุดดอกพิเศษหนุกันเชียงเลยนั่นหมายถึงเลี้ยเจ็บทุกท้องเลยนั่นหมายถึงย้อนนี่ดอกมันติดการาชีอะไรอะไรเบี้ยวว่า แต่ส่วนนอกไอ้กุนากาโจคนเจนี่มากูดูเรื่องเพี้ยเดอากูดูเรื่องเนี้ยไหมแกทำมโนรารวิธีกูจะดูด้วยได้ด้วยได้มาที่วิธีเส้นนั้นเพี้ยเดติลมหับไอ้เรื่องนอรุคุดว่านอรุคุอ่ะเดกานิกาลาเดกานิกาลาวิธีเรามรณะดานาวิธีหรือข้อว่าเลย มโนนาตานาวิธีเป็นธาตุรารวิธีนั่นแหละเดินในเนี่ยมโนรารวิธีนั่นแหละเดินในเนี่ยลุดลุบย้อนเยี่ยงยาเราโนรารวิธีเนี่ยเพี้ยเลยอารมณ์เดกานี่จะไม่สิเดียร์เลยมันมีเนาะเดี๋ยวเพี้ยไหนเนี่ยอันนี้ลุน่าเรียนเลยมันจ้าเราดูโชว์แต่จีลาวิส่วนน้ำมันจ้าเราดูว่าเราได้เช่นเนาะอ๋อแล้วส่วนตัวเราเวทีเดี๋ยวมันเพี้ยเดาไอ้ดอกมโนรารวิธีเราเยี่ยงยาเพี้ยนั่นเจี๊ยสิเดีย ไอ้เด็กนี่จะไปรู้เพี้ยเดียวมโนรารวิมโนรารวิจารณ์ได้เราดูด้วยจะเอาคนในใจเนี่ยมาจะเอาคนในใจมาเพี้ยเดียวจะว่าง่ายใจไหมอารมณ์ตัวมีอาดีอาเพี้ยเดียวหาเรียวทุกอ่ะนั่นลงน่ะอันนี้ตัวอันนี้ตัวมีจะเรียกคนในใจมาเพี้ยไหนง่ายใจมาเพี้ยไหนเดี๋ยวเราเนี่ยใจ อะไรเราพิจารณาอะไรสิเดี๋ยวมาพิจารณาอะไรสิตัวมันได้ยาวจะยาวมีดอกบวมเอ็ดเสกเลยอะไรอะไรพิจารณาอะไรสิเดี๋ยวมาพิจารณาอะไรสิบวมเป็นสุดที่สุดที่สุดเดี๋ยวเสียใครจะมีอะไรเดี๋ยวว่าอย่างน่าสงบบวมเสกเนี่ยดูว่าเลยอายุยืนเลยดูเลยเสียเดี๋ยวมีโอซาจะเลยดู แต่ไม่น่าสงสัยเลยนะดูนั่นไม่ได้ยังไปเลยสุดดีบวชคุมาอยู่เลยเลยเดี๋ยวเราไปยังไปเลยไอ้เด็กมโนราวจันทร์สองอาเจนทรายองเนจีปวงสุดดีเดี๋ยวเราไปยังมโนราวจันทร์สองอาเจนทรายองเนจีปวงสุดดีแค่ไรสัวมโนราวจันทร์สองอาเจน ทรายองเนจีปวงสุดดีไอ้สุดดีเนี่ยน้องจะบาปเพี้ยดงสอบปฏิดันเดบวชได้ยาวตัวอะไรจ้ะปฏิดันเดบวชได้ปฏิดันเดบีเนี่ยบาปเพี้ยดบวชได้เส้นในเช้าเช้าปฏิดันเดบีบวชได้เส้นในเช้าเช้าเดี๋ยวเราดูอะไรเราบวชได้ยาวตัวเนาะ ไอ้เด้อไอ้ที่เป็นบัวหาเรียนจีแล้วมโนราวจันทร์จะคนจงอาเจนจะเราเนจิบวงสุดดีไอ้ที่เสียเดียเบลมีเพี้ยดเลยมโนราวิธีเพี้ยโลหาเรียวัตถุมีเพี้ยดนั่นลงดาวมีเพี้ยดมียาระดีตัวอายุงาบาอายุนี่เพี้ยเลยเยาวงยาอายุตรงมีดั้มมาเป็ดกามะกามะนิเมดา
ကတိနိမိတ်တာ၃မျိုးအဲ့တော့အဲ့ဒီ၃မျိုးတခုခုထင်တာပေါ့အဲမသေးခင်စိတ်မသေးခင်နေမဟုတ်တဲ့စိတ်အစဉ်နေလဲရှိသေးတယ်အဲအဲ့ဒါတွေအပြောင်းလဲနဲ့ထင်နိုင်ပါတယ်ဥပမာအခုဆိုရင်တရားနာတယ်ပေါ့အဲတရားနာရင်ဒီမြင်ခွင်ပေါ့တရားနာတယ်တရားဟောတယ်အဲတေခဏိကာလဒီကံကအကျိုးပေးမယ်ဆိုလို့ရှိရင်နော်ဒီကံကအကျိုးပေးမယ်ဆိုလို့ရှိရင်အခုတရားနာသလိုစိတ်ထဲမှာဖြစ်နေအခုတရားနာတော့မှပြောရဲဆိုရင်လည်းပြောတဲ့ပုံတရားနာနေတဲ့အတိုင်းခံစားချက်ကလေးဖြစ်တာပေါ့ပြောရဲဆိုရင်လည်းပြောတယ်တာမန်ဆိုရင်လည်းတာမန်အဲ့ဒီအချိန်မှာပေါ်လာစိတ်ထဲမှာအခုတရားနာတဲ့စိတ်ကလေးလိုပဲပေါ်လာဒီကံအချိန်ညောင်းပေါ်လာအဲ့ဒီနေရာမှာတော့တစ်ဆင့်ထောက်ပြီးတော့ဝင်တဲ့သဘောလောက်နော်အလွန်အားကောင်းနေတော့မဟုတ်ဘူးဒီကံရဲ့ဆွမ်းအားကြောင့်ဘဝကူးကနီးလေးမှာပေါ်လာအခုစိတ်ဖြစ်နေသလိုပဲစိတ်ထဲမှာဖြစ်နေအဲ့ဒါတော့ကမ္မလို့ခေါ်တယ်ကမ္မအဲ့ဒါအာယုံဖြစ်နေဖြစ်နိုင်တယ်အေးနောက်တစ်ခုကကမ္မနိမိတ်ကံရဲ့ဆိုင်းလေးတွေပေါ့ကံရဲ့အမှတ်အသားလေးတွေအခုတရားနာရဲဆိုအမှတ်အသားတွေကဘာတွေရှိတော့ဆိုတော့အခုလိုမိုက်တွေရှိမယ်ဖုန်းကြီးရှိမယ်ဟောဗန်းနေရှိမယ်တရားနာဖို့နာဘက်လူတွေရှိမယ်အဲ့ဒါတွေစိတ်ထဲမှာမြင်လာနော်အဲ့ဒါကိုတော့ကံရဲ့အမှန်တားကာမနိမိတ်တာဒီလိုခေါ်ပါတယ်အဲ့ဒီအာယုံမျိုးလဲပေါ်လာနိုင်တရားနာတယ်လို့တော့မဟုတ်ဘူးအဲဒီလူတွေမြင်လာတယ်ဒီဖုန်းကြီးမြင်တယ်စသည်ဖြင့်တရားတန်နေကြားတယ်နော်အဲ့လိုစိတ်ထဲကပေါ်လာအဲ့ဒါတော့ကမ္မနိမေအဲ့ဒီအာယုံမျိုးလဲထင်နိုင်တယ်နောက်တစ်ခါဂတိနိမေဂတိနိမေဆိုတာကိုရောက်မဲ့နေရာရဲ့အမှတ်အသားတွေပေါ့ကိုကလူဘဝရောက်မယ်ဆိုရင်လဲအဲမိဝန်းရီတို့မြင်တတ်တယ်ကိုရောက်မဲ့အင်းရဲ့ပရိဘောဂတွေဘာတွေလဲမြင်ညင်မြင်မှာပေါ့နော်အဲ့ဒါအေးနတ်ပြည်ကိုရောက်မယ်ဆိုရင်လဲဗရေသဘင်နေနတ်သားတွေနတ်သမီးတွေဒီလိုမြင်မယ်အာကုသကံကြောင့်ဒီကံတော့တရားနာတဲ့ကံဆိုရင်တော့နတ်ပြည်နဲ့လူပြည်ပဲရောက်မှာပေါ့နတ်ပြည်နဲ့လူပြည်ပဲရောက်ဟိုဖာနတ်သားလေးတရားနာတယ်လို့ပေါ့နတ်ပြည်ရောက်အကြောင်းသားအုံနဲ့ထောက်ပြတယ်တရားနာတော့ဒီမှာတော့အုံနဲ့ထောက်မယ်လို့မရှိတော့ချက်ချင်းမရောက်ဘူးပေါ့ဟုတ်လားပုံမှန်တော့အဲဖရာတရားနာတော့ကုသိုလ်အကုသိုလ်မသိပါဘူးတဲ့အဲ့ဒီပါလေကအဲနာအကောင်းလို့သာနာနေနော်အတိတ်ကအထုံးပါလို့ပေါ့အဲနာလို့ကောင်းတယ်ကုသိုလ်လားမသိအကုသိုလ်လားမသိအဲအဲ့လိုချိန်မှပေသွားနော်အဲဒါကြောင့်မလို့လူပြင်းနတ်ပြင်းရောက်အဲ့ဒါတရားနာတဲ့ခံအကုသိုလ်ဖြစ်တယ်အဲ့တော့ရောက်မဲ့နေရာရဲ့အမှတ်အသားတွေပေါ်လာတယ်အဟုသောကံဆိုရင်လည်းအခွင့်နဲ့ကြီးတဲ့ငရဲမီလီယံနေဒီလိုတွေပေါ်လာတော့စိတ်ထဲမှာအဲ့ဒါကိုဂတိနိမိတ်လို့ခေါ်တယ်အဲ့တော့ကာမတရားနာတဲ့အတိုင်းစိတ်ခံစားမှုတွေအတိုင်းပေါ်လာတာအဲ့ဒါကာမလို့ခေါ်တယ်ကံအာယုံပေါ့အဲကံရဲ့တင်ကြတာတွေဖြစ်တဲ့လူတွေဗန်းနေဖုန်းကြီးတွေဒီလိုပေါ်လာရင်တော့ကာမနိမိတ်အာယုံအဲကိုရောက်မဲ့နေရာပေါ်ရင်တော့ဂတိနိမိတ်အာယုံအဲ့ဒီအာယုံ၃မျိုးတည်းကတစ်မျိုးမျိုးပေါ်နိုင်တယ်ဒီခဏိကာလဒီရှေ့ပိုင်းမှာဆိုရင်တော့အပြောင်းလဲနေလဲပေါ်မှာပေါ့ဒါပေမဲ့နောက်ဆုံးတစ်ခုကိုဒီခဏိဝီထိအဖြစ်နဲ့သတ်မှတ်ဒီခဏိဝီထိအဖြစ်နဲ့သတ်မှတ်အဲ့တော့တစ်မျိုးဝယ်ပေါ့တစ်မျိုးဝယ်ပေါ့အဲ့ဒါကအာယုံနေပဲအဲကံကတော့အခုတရားနာတဲ့ကံအဲ့နာမှာတထောက်လားပေါ်တယ်အဲတထောက်လားပေါ်ပြီးတော့ဟိုဘက်ပဋိသင်္နေဘဝင်သုတိအတူတူပေါ့ဟိုဘက်ဘဝရဲ့ပဋိသင်္နေဘဝင်သုတိကဒီကံနဲ့အတူတူပဲဒီမှာထင်ခဲ့တဲ့အာယုံနဲ့အတူတူပဲဒီမှာကံအာယုံလေးထင်နေဆိုရင်ဟိုဘက်ဘဝပဋိသင်္နေဘဝင်သုတိတွေရဲ့အာယုံကလည်းကံအာယုံလေးပေါ့
ဒီမှာကာမနိမိတ်အာယုန်လေးထင်ခဲ့တယ်ဆိုရင်တော့ဟိုဘက်ဘဝမှာလည်းပဋိသန္ဓေဘဝင်သုတိတို့ရဲ့အာယုန်ကကာမနိမိတ်အာယုန်လေးအဲဒီဘက်ဘဝဒေဂာနိမှာကတိနိမိတ်အာယုန်လေးထင်ခဲ့တယ်ဆိုရင်လည်းဟိုဘက်ဘဝပဋိသန္ဓေဘဝင်သုတိတို့ရဲ့အာယုန်ကကတိနိမိတ်အာယုန်လေးတယ်လို့အဲဒီဘက်ကတော့မှန်ရှိရလူပေါ့ဒီကံကအဲဟိုဘက်ဘဝအကျိုးပေးရဲ့အာယုန်ကတော့မှန်နေရအယုတ် မန်ရှိရလူနဲ့မန်ရအယုတ်ကဘုံစံတူတယ်လေဒါပေမဲ့မန်ရှိရလူကသူ့ရဲ့အက်ရှင်ပဲသူ့ရဲ့ကိုယ်ပိုင်အမှုရပဲမန်ရအယုတ်ကတော့ကံရဲ့အရင်းနှမိတ်ကလေးလောက်ပါပဲเนาะဒါကြောင့်မလို့အဲ့တဲ့အခါငင်းငင်းအဲသူကမန်ရအယုတ်เนาะအခုကံရဲ့အကျိုးပေးပေါ့အဲ့ဒါကဘဝ9ပုံပဲเนาะနောတော်ဝဇံ 59ကျင်းတရားနှစ်ကျင်းဖြစ်တာလည်းရှိတယ်မဖြစ်တာလည်းရှိတယ်ဘဝင်ဖြစ်တာရှိရမဖြစ်တာရှိသုတိပြီးတော့ဟိုဘက်ဘဝပဋိသန္ဓေဘဝင်ဆိုပြီးတော့ဒီလိုဖြစ်သွားတယ်အဲဒီဘက်ဘဝသေတာနဲ့ဟိုဘက်ဘဝပဋိသန္ဓေနေတာအမှန်တန်နိကပ်ပါတယ်တစ်ဆက်ကံတော့မကြောက်ဘဝကတော့ဘယ်ဘဝရောက်မယ်လို့မပြောတာဘူးပေါ့ကံအားလျော်ဆောင်เนาะဒီဘက်ကကုသိုလ်ကံဆိုရင်လည်းပဲ အဘယ်လေးပါရောက်ပါဘောအဘယ်လေးပါရောက်အဲ့ဒါကဒေဂာနိဝိထိနော်ဒေဂာနိကလည်းဘဝကုဘုံပရိသန်နဲ့ဘဝင်16ချက်ဘဝင်16ချက်ပြီးရင်ဘာဖြစ်မှာလဲမနောရဝဇံပြန်လာပြန်တယ်ကလေးလေးပေါ့ဇော9ချက်အဲ့ဒီဇောကတော့လောဘဇောတဲ့ ဘဝအတိတ်ကိုတွေ့တာတတ်မှတ်တဲ့လောဘဆိုအဲဒီဆိုအာကုသိုလ်ဆိုအဲ့တော့ဘဝအတိတ်တစ်ခုမှာအာကုသိုလ်ကစဖြစ်ဒါကြောင့်မလို့သင်းညိုထဲမှာလောဘမှုစိတ်ကိုရှေ့ဥစွာပြလူတယောက်ဖြစ်တာလောဘစိတ်ကလူတယောက်မှမဟုတ်ဘူးတတ္တဝါတူဖြစ်တာလောဘစိတ်ကနေစဖြစ်လို့လောဘမှုစိတ်ကိုစပြပါတယ်လို့ဒီလိုပြောတယ်ဘဝနိဂန္ဓိကဇော9ချက်ပေါ့အဲ့ဒါပြီးဘဝင်ဖြစ်မှာပေါ့ ဘဝင်အဲ့ဒါစိတ်ပြန်ဖြစ်သွားအဲ့ဒါစိတ်တရားတော့အများဆုံးဖြစ်တယ်သူအင်းရှင်လို့ဒီလိုပြောပါတယ်အမိဝမ်းနဲ့ရောက်ပြီဆိုတော့ရောက်ခါစားဆိုတော့တေတေကွယ်ကွယ်ပဲပြင်ပမန်းနေရအဲ့ကြောင့်ဘဝင်နေတော့အများကြီးဖြစ်မှာပေါ့အဲ့ဒါကလလယေကြီးလေးပဲရှိအောင်မှာပထမတစ်ပတ်မှာကလလယေကြီးအဲဒုတိယတစ်ပတ်ရောက်တော့အမြုပ်ကလေးတွေဖြစ်လာတတိယပတ်ရောက်တော့ အဲစတုထဘတ်ရောက်တော့အဲ့ဒါမာမာခဲလေးပေါ့အသားတုံးနေမာလာတော့ဘယ်စမဘတ်လောက်ဆိုရင်ခက်မှ9ပြထွက်လာတယ်လက်နှစ်ဖက်ခြေနှစ်ဖက်ဥကောင်းဆိုတဲ့ခက်မှ9ပြထွက်အဲအဲ့ဒီနောက်မှာမှသဘင်နေမွေးညင်းနေခြေသက်လက်သေးတယ်ဒီလိုဖြစ်မျက်လုံးနေမျက်စိတွေကရုပ်တွေနားတွေကရုပ်တွေကတော့ခုနှစ်ဘတ်လောက်ဆယ်ဘတ်လောက်မှဖြစ်တယ်လို့ဆာမအဆိုရှိ အဲ့တော့ရင်ဆုံးကမ္မဇာယုတ်တရားရင်ဆုံးဖြစ်ဥဒ္ဒဇာယုတ်ကနည်းနည်းနောက်ကြစေတဇာယုတ်ကလည်းနည်းနည်းနောက်ကြနည်းနည်းနောက်ကြတယ်ဆိုတော့လည်းတစ်ဆက်ကတော့မကြပါဘူးအာဟာရဇာယုတ်ကတော့နှစ်ပတ်သုံးပတ်လောက်မှဖြစ်တယ်လို့ဒီလိုဆိုရှိတယ်ကဲအဲ့တော့အဲ့ဒါလေးလိုက်ဆိုကြည့်မယ်ဒေဂာနိမရဏတဏဝိထိမရဏတဏဝိထိ မနောဒွါရဝဇံ9ကျိန်တရားယုံ2ကျိန်ဘဝင်သုတိပဋိသန္ဓေဘဝင်တစ်ဆက်6ချက်မနောဒွါရဝဇံလောဘဇော9ကျိန်ထို့နောင်ဘဝင်ဖြစ်တတ်သည်များဖြင့် ရန်ဆုံးမယ်မရဏာသနာဝိထိမနောဒွါရဝဇံ9ကျိန်တရားယုံ2ကျိန်ဘဝင်သုတိပဋိသန္ဓေဘဝင်16ချက်မနောဒွါရဝဇံလောဘဇော9ကျိန်
ထိုနောင်ဘဝင်ဖြစ်တိုင်းသမျှဖြင့်ဘဝင်ဖြစ်တိုင်းသမျှဖြင့်အဲကျမ်းစုံမှာမနောဒွါရဝဇံဇောငါးကျင်းသရယုံနှစ်ကျင်းဘဝင်သုတိပဋိဒန္တေဘဝင်တစ္ဆေ၆ချက်မနောဒွါဝဇံ ဘဝကိုတွေ့တာတတ်သောလောဘဇောခုနှစ်ကျင်းထို့နောင်ဘဝင်ဖြစ်တိုင်းသမျှဖြစ်ဘဝတက်ကပရိသတ်ဉာဏ်နေဆောင်တော့ဗောပရိသတ်နေဘဝင်တစ္ဆေ၆ချက်အဲ့ဒါဘဝတက်အေးဘဝတက်မှာဇောဇောကြီးဆိုရင်လောဘဇောဝါစာ ဘဝတက်ကိုတွေ့တာတတ်မှတ်တဲ့ဇောကောင်းတဲ့ဘဝဖြစ်စေမကောင်းတဲ့ဘဝဖြစ်စေတွေ့တာတော့ပဲတဲ့နော်စာရိယဘလို့ဥပမာပေးတော့ဆိုတော့ယင်နစ်တဲ့လူလို့ဒါယင်နစ်တဲ့လူဆိုတာကောက်ရိုးလေးတစ်မြင်လည်းပဲနှမ်းဆွဲတာပဲမိကြောင်ကြီးတွေ့လည်းပြည့်ဖက်တာပဲနော်ယင်နစ်ပြီဆိုလို့ရှိရင်ယင်မွမ်းတာမခံနိုင်တော့ ဘဝတက်မှာရလာတဲ့ဘဝလေးကိုတွေ့တာတယ်ဆိုတော့ဘဝနိကန္တိကဇောလောဘဇောဖြစ်တယ်ဒီလိုပြောပါတယ်အဲ့တော့ဒါဒေဂာနိကာလအကြောင်းသိသွားတော့အဲပရိစ္ဆာသမုပ္ပါဒ်ပရိစ္ဆာသမုပ္ပါဒ်အဆက်အဆက်ရှုတဲ့အခါအဲ့ဒါလေးကိုလှမ်းရှုပါနော်အတိတ်ကိုလှမ်းရှုလိုက်ဒေဂာနိဇောတွေဒေဂာနိဇောတွေကဒီဘဝကို ထုတ်လုပ်ပေးမယ်ကံနေပေါ့ဒေဂာနီဇောနဲ့အဲ့ဒီရှိကကံပြူရာအချိန်မှာဖြစ်တဲ့ဇောတွေအဲ့ဇောတွေကိုလှမ်းမြင်လို့ရှိရင်ဒီဘဝရဲ့အကြောင်းလေးကိုသိရဒီဘဝဘာကြောင့်ဖြစ်တယ်အဲ့ဒါမှဆက်ဆက်တယ်ဒီဘဝပရိသတ်နဲ့ဘဝင်နေနဲ့ဆက်ဆက်အကြောင်းအကျိုးဆက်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 တဲ့အခါမှာဧကတ္တနိယဒဇင်းနဲ့ဒဇန်းနဲ့ဒီလိုလဲရှိ ਆ တခုရည်ရဲ့အဖြစ်အဲ့ဒါလဲမြင်အောင်ရှုရတယ်ဟိုဘဝနဲ့ဒီဘဝတခြားစီမဟုတ်ဘူးပေါ့ဟိုဘဝနဲ့ဒီဘဝတရားနဲ့ပဲတခါတခါလူတွေအများကြီးမြင်တာပေါ့เนาะအတိတ်ကိုလွတ်လှမ်းရှုရတဲ့အခါဆိုကြပါစို့ခုတရားနာတဲ့ကံကြောင့်အကျိုးပေးမယ်ဆိုရင်အတိတ်ဘက်ကိုလှမ်းရှုရင်ဒီလိုတရားနာတဲ့ကံလေးပေါ်လာဟောတာတဲ့ကံမှာလူတွေအများကြီးအဲ့ဒီလူတွေအများကြီးတွေကဒီဘဝရုပ်နံနဲ့ဘယ်သူနဲ
ဒီနေ့စိတ်ထားနဲ့အဲအဆက်အဆက်တွေကဘယ်သူနဲ့ဆက်ဆက်တယ်ဆိုတာသိရပေါ့နော်ဒီဘက်ကခန္ဓာကိုယ်နဲ့အဟိုဘက်ကခန္ဓာကိုယ်နဲ့လူတွေအများကြီးမြင်မြင်မယ်လို့အာယုံရမြင်နေပြီမယ်လို့ဘယ်သူဟာကိုယ်လဲဆိုတာတော့ရေပုံရပေါ်နေတတ်တယ်နော်အဲ့တော့တရားနဲ့အဖြစ်နဲ့မြင်အောင်ရှုပါ အဲ့လိုမြင်အောင်ရှုရင်တော့ဘာပဲနိုင်လို့ဆိုဩဇေရာဒိဋ္ဌိပဲနိုင်တယ်ဒါပရိစ္ဆေသမုပ္ပါအကြောင်းကျိုးဆက်တဲ့အခါဧကတ္တမယတခုရင်းရဲ့အဖြစ်ကိုလည်းမြင်အောင်ကြည့်ရအဲ့လိုမြင်ခြင်းအဖြစ်ဩဇေရာဒိဋ္ဌိကိုပဲနိုင်တယ်ဘဝဟာပြတ်ပါတယ်ဆိုတဲ့ဒီယူမျိုးပဲနိုင်တယ်ဒေလင်ပြတ်တာပဲတည်ပြီးတဲ့နောက်ဘာမှမရှိဘူးဆိုတဲ့ဒီယူမျိုးပြတ်တယ်ဒီယူမျိုး ဟိုဘယ်နိုင်နေပေါ့အဲ့ဒါယူမားတခုနောက်တစ်ခုနာနတ္တနယအဲတခုတည်းရတခုတည်းပဲအဲကံနဲ့အကျိုးတူလားဆိုရင်မတူဘူးပေါ့ကံကကံပဲအကျိုးဖြစ်တဲ့ပဋိသန္ဓေတွေဘဝင်တွေကအကျိုးပေါ့အဲလက္ခဏာချင်းမတူဘူးဘယ်ရစိတ်ကလေးတန်းပြီးတော့ရှောက်နေတယ်ဆိုပေမဲ့တကယ်ကတော့တကောင်ချင်းလေးတွေပေါ့ တန်းတာတန်းတာလည်းမှန်မိမယ်လို့အဲသူ့ကောင်းတဲ့သူပါတစ်ဆက်တည်းအချီကျိုးတန်းတယ်လို့တန်းနေတာမျိုးမဟုတ်ဘူးတယ်လို့ပေါ့နွားနွားနေဒိန်ခဲတယ်အဲဒိန်ကျင်နေဖြစ်လာတယ်ဆိုပေမဲ့နွားနွားနွားနို့ပဲဒိန်ကျန်ဒိန်ကျင်ပဲအကြောင်းကျိုးဆက်ဆက်မှုနဲ့ဖြစ်လာတာတော့မှန်တယ်တစ်ဆက်ဆက်နဲ့ဖြစ်လာတာတော့မှန်တယ်ဒီဇင်ဤတစ္စတည်းဆိုတာလည်းမှန်ပါတယ်
เออดาวิเมฆกว่าไปอะไรลักษณะสิดาเลยตะบ่ป่อวานัวนานูลักษณะเว้ยเต็งเจียนเต็งเจียนลักษณะเว้ยมันดูป่อไอ้ดอกบ่ป่อกันเนี่ยกันเนี่ยลักษณะเว้ยมันเสียอายุโลเว้ยมันเสียลูโลเว้ยเออดิบ่ป่อบ่ติดตันนี่บ่วินนี่อ่อมันเนี่ยอายุโลเว้ยเสียๆสิว่าเลยดาวิเมฆลูติเป็นยุคยุคติเป็นลูดิโลแลบ่ฮู้ลูว่าลูเว้ย ยกกายยกไปตลบกังกังไหมกังยังจู้ว่ากังยังจู้ไปไอ้ดอกดิฉันนี่จะทะเลมีองค์จี้อ่ะโอเสดาได้ที่อยู่เบวนอกจากกูเว็บยาชานามูเลยจี้อะไรอะไรจะตัดตัดได้ที่อยู่เบวตัดตัดได้ที่สุดละที่บ้านนี่หัวบ้านกูเรียกค่ะแต่ตรงที่คุณตัวเดียกันมันเตี้ยเว้นเนี่ยหัวบ้านเราได้ยังยาว อะไรอยู่มาวะอยู่มาไม่พอแต่แกเราดีบัวสิเดียวนะฮะกงพิบยาบีมาหัวพิบดาวะดีบัวเนี่ยมันเดินเว้นเนี่ยบาดวะเนี่ยยาดูคู่สระบ้ามาไม่เชี่ยวเจ้าอันยูเสสับไปแล้วพิบชาร์ชีเนาะไอ้ดอกดีบัวดูคู่ฮะมันเดินเว้นเนี่ยหัวบัวกูตัวเนี่ยเดี๋ยวเราอยู่ยังเราตัดตัดได้ทีเดี๋ยวเราขอเลย เด็กเป็นเขาไล่เป็นเมลูเด็กเป็นเด็กเป็นหมอเงี้ยก็เลยอ่ะหรอหัวเป็นหมอกู้ตัวเนาะหัวเป็นหมอกู้ตัวอ๋อเดี๋ยวบอกไอ้เราไม่ใช่อยู่เนี่ยยามอะไรเล่นได้ช่วยอยู่ยากหรอไม่ช่วยเล็บยาล้วนเนี่ยเล็บยาบางขอเนาะเล็บยาลุกลุกเสียบางขอเนาะเล็บยาบลุลุล้วนตอนดีเนาะเฮ้ยก็เลยเดี๋ยวเจ้าตัวเรา เจ้าใส่เสื้อตัวนี้มันเล็บยาบยังคอเลยรู้ป่าวอันนี้อยู่วาระเลยดูเรื่องมันสิดีบัวอันนี้เป็นวิญญาณเลยหัวบัวกู้ตัวเลยแต่เด็กเลยหัวบัวกู้ตัวเลยเดี๋ยวเราไม่กู้ว่ะเนาะเออหัวบัวกันงาหัวบัวมาไม่ชอบดีบัวจู่ว่าดีบัวมาพิเศษเสื้อเสื้อมูรอสีเลยเด็กคู่เรื่องมันเขาคู่เนาะอันนี้ชิวานะบอก เอ็นวันนู้นยี่ด้วยบ่บุมูรีบีโร่เดินเจียมมากว่าชาร์ลอร์ชิมเอ็นวันนู้นเดินเจียมเขาบอกเดินเจียมเล่นวันนู้นเขาบอกเสียสามหูสี่ดาวไม่ใช่ฮัลโหลกว่าพี่หมูสี่ดาวจีดาวนานาดันเนียลเดลูกคอร์เลยเอรินีเนี่ยเล่นมีองค์จีอะไรเอรินีเนี่ยมีเงินเนาะดัดดัดได้ที่หัวบ้านเนี่ยดีหัวบ้านเสบบ้านเนี่ยสุดเลยอยู่วารามิว ไปเลยตลบเยอะนอกจากอาบยาบารามิยะจ้องยาบยาบารามิชิมูเลยอะไรชิวอะไรจ้องยาบยาบารามิชิวยองเดียร์มางาการอวัดเด็กพันธุ์นี้เลยไม่สุดเลยพันธุ์นี้เสียงนี้เสียดมิวไม่ชิวจ้องยาบมิวไม่ชิว ตัวเจ้าว่าจะวิจารณ์จังถึงคาราพิเศษเดวิจารณ์สิ่งใดตัวอันนี้ตัวสิ่งใดวิจารณ์สิ่งใดจะเนี่ยรอเล่าตัวมีการพิเศษเดกูทำมันรู้เรื่องบ่ที่อันนั้นกูต้องการพิเศษตัวอย่างนี้บาลีนี่เรามาเก่านานแล้วนะกูต้องการพิเศษตัวอะไรถ้าวิจารณ์สิ่งไม่ได้มูเรื่องสิ่งลบพิเศษแต่ยานาจะรอเล่ามาพิเศษ เดี๋ยวน้าเลยกูต้องการมาพิบูน้าเราไม่สิเลยบอกว่ากองโยบีกองเบี้ยมาแล้วส่วนมาเบี้ยหรอกลูรานาลูเลยทุกวันน้าบอกมาเบี้ยหรอวะลูรานาลูรอดลูไหมดาวิมันการมาพิบูว่าเราต้องมาเอาไว้ทำไม่สิหรอกลูนัดเดียวเดียวกันเลยเราจะลูกองอันที่แต่จะลูพิเรมลูจิมูน้าพิเรมลูจิม มันรู้จักการมาพิบูบ่เฮ้ยไอ้ดอกวิชาจังเด็กคาราพิเศษการพิเศษที่ที่จังอยู่เลยสิดาวิเม่วิชามาที่รู้จังจะเปล่าบารามิสิวงาหากันทุกคนพันธุ์ที่ไรเม่รู้ที่รู้จังจะเราไม่สิวตัวเจ้าว่าจะมวยวัดมวยวัดรู้สิเมียนรู้เลยเรื่องทั่วลาเลยมวยวัดเจนดีเมียนรู้ทั่วเชียงจังหนุ่มมันเนี่ยดาวิเม่โมมาดีเวจะมีสิละ
ငါဟာမျက်နှာလေးတွေဖြစ်စေတော့ဆိုပြီးတော့ဒီရွယ်ချက်မျိုးမိုးမှာမရှိပါဘူးဒီကြောင်းကြမျိုးမရှိပါဘူးအဲသူရွာကျင်လို့သာရွာချလိုက်တာသူရဲ့အကြောင်းတရားကြောင့်သာရွာချလိုက်တာမျက်နှာလေးတွေကိုတိဗက်နှူလေးတွေကိုငါဖန်တီးမယ်လို့ဒီလိုစိတ်မျိုးဒီလိုကြောင်းကြမျိုးမရှိပါဘူးအော်ဒါမျိုးအပြာပါရဏီအဲဒီကြောင်းကြမရှိပုံနဲ့ပဲကြည့်ရတယ် ကြည့်ရပါလို့တော့အဲအဲ့ဒါမကြည့်လို့ရှိရင်တော့ဒီဆုံးတစ်ခုကဖန်ဆင်းတယ်လို့ဒီလိုထင်မှာပေါ့အဲ့ဒီအကြောင်းတရားဖန်ဆင်းတယ်လို့ဖန်ဆင်းရှင်ဟောတာမိစ္ဆာယူယူသွားလိုက်အဲ့ဒီမိစ္ဆာယူကိုဘယ်နိုင်မို့ဆိုရင်အကြောင်းတရားတွေမှာကြောင်းကြပြပါရမရှိဘုံကိုလည်းသိရတယ်အခုတရားနာတယ်နာကောင်းလို့နာလိုက်တာဒါပေမဲ့ဒါဟာအတိတ်ဘဝ နာကဘဝဖြစ်ဖို့အတွက်အကြောင်းဖြစ်သွားမစဉ်းစားသည့်ဖြစ်စေစဉ်းစားသည့်ဖြစ်စေအဲ့ဒီအကြောင်းကတော့ဖြစ်မှာပဲဒါပေမဲ့ဒီနာတဲ့စေတနာလေးတွေမှာတရားနာဆိုတဲ့စေတရားနာနေတဲ့စိတ်ကလေးတွေမှာဒီရွယ်ချက်မရှိဘူးငါလူ့ဘဝနတ်ဘဝကိုဖန်တီးလိုက်မယ်ဆိုတဲ့ဒီစိတ်မျိုးမရှိဘူးပေါ့အဲ့ဒီအကြောင်းကြမျိုးမရှိဘူး ဒါမျိုးအပြပါရဏီလို့ဒီလိုခေါ်ပါတယ်အပြပါရဏီကဲနောက်တစ်ခုအပြပါရဏီကဖန်ဆင်းရှင်ဝါရောက်ပဲတယ်နောက်တစ်ခုအေဝံဓမ္မတာနီအေဝံဓမ္မတာဆိုတာဒီလိုသဘောရှိတယ်ဆိုတဲ့နီးမျိုးပေါ့ကြောင်းကြပြပါရတာမရှိတာဒီလိုအကျိုးပေးခြင်းသဘောလေးရတော့ရှိတယ် ညိုပေးခြင်းသဘောလေးရှိတယ်အဝိဇ္ဇာဖြစ်လို့ရှိရင်သင်္ခါရဖြစ်ကိုဖြစ်တယ်အဝိဇ္ဇာမှာကြောင်းကြပြပါရမရှိတာတော့မှန်တယ်ဒါပေမဲ့မတိမှုရှိနေသမျှတော့လုံးသမျှကံဖြစ်နေဦးမှာပဲဒီလိုအင်းတဏှာပစ္စယဥပါဒနာဥပါဒနာပစ္စယဘောတွေ့တာမှုရှိနေသေးတယ်ဆွဲလမ်းမှုဖြစ်မှာပဲတွေ့တာမှုမှာငါဆွဲလမ်းမှုဖြစ်စေတော့လို့ဒီလိုကြောင်းကြပြပါရမရှိတာမှန်ပေမဲ့လို့ ဆွဲလမ်းမှုဖြစ်ခြင်းရဲ့အကြောင်းတော့ဖြစ်တာပဲအဲ့တော့မိုးမှာညှဉ်းနှူတွေပေါက်စေဖို့ရည်ရွယ်ချက်မရှိပေမဲ့လို့မိုးရွာရင်တော့ညှဉ်းနှူပေါက်ပါပဲဒီသဘောကတော့ရှိဒါကိုအေဝံဓမ္မတာနီးလို့ခေါ်ပါတယ်အကြောင်းတရားတွေမှာအကျိုးတရားဖြစ်စေတတ်တဲ့သဘောလေးကတော့ရှိတယ်ရည်ရွယ်ချက်တာမရှိဘူးအဲ့ဒါမျိုးမြင်အောင်ရှုလို့ရှိရင် အရာရာဟာအကြောင်းတရားရှိတယ်ဒီလိုလေးသိသွားအကြောင်းမရှိပါဘူးဆိုတဲ့မိစ္ဆာအယူမျိုးမယူတော့ဘူးဒါမှမဟုတ်အကြောင်းမဟုတ်တာကိုအကြောင်းလုပ်တဲ့မိစ္ဆာအယူမျိုးမယူတော့ဘူးတချို့ကအကြောင်းမဟုတ်တာအကြောင်းလုပ်တာလည်းရှိတချို့ကအကြောင်းမရှိဘူးတည်ပြီးပြီးတာပဲကောင်းတာလည်းမရှိဘူးဆိုးတာလည်းမရှိဘူးမင်းလှုပ်ရှားတာလှုပ်လိုက်ဟောတချို့ကအကြောင်းမရှိဘူး အဲ့ဒါမှန်မှန်ပါဘူးအဲ့ဒါသူ့အတွေးတာဖြစ်တာတကယ်လက်တွေ့အဲ့လိုမဟုတ်ဘူးနော်တကယ်လက်တွေ့အဲ့လိုမဟုတ်ဘူးအကြောင်းအရှိအဲသူတွေးတာကဘာမှမရှိဘူးလို့ဒီလိုပြောတာနော်တချို့ကြတော့အကြောင်းပြောင်းမြန်အကြောင်းမဟုတ်တာကိုအကြောင်းလုပ်တယ်နော်အဲတယောက်ကဖန်ဆင်းထားတာဒီခန္ဓာကိုယ်ကြီးဟုတ်ကမဟုတ်ဘူးနော် เดี๋ยวๆกับผันซินน่ะเบมาเยี่ยผันซินน่ะเออบ้าผันซินน่ะดิโลอยู่เลยอาจารย์น่ะရှိတယ်သူ့အကြောင်းကတလွဲတချော်တကယ်မဟုတ်ဘူးအဲတကယ်ဟုတ်ရင်တော့လည်းအဲ့မဆိုးဘူးပေါ့အဲ့ဖန်ဆင်းတဲ့လူအသေးချာပူဇော်ပတ်တာပြီးတော့ဟာလာချော်ချော်လေးဖန်ဆင်းမှာမတရားဖန်ဆင်းမှာဒီလိုပြောရမှာမဟုတ်ဘူးနော်နေတကယ်မဟုတ်ဘူးတကယ်ဟုတ်ရင်တော့ကိစ္စမရှိဘူး တချို့ကတည်းကလို့အဖေကသူတို့ဖေကကစူးတောင်းလို့ရတယ်တည်းလို့ပြောတယ်အဲသူတို့ဖေကအပြစ်တွေခံပေးတယ်အဲပြောတဲ့အတိုင်ဟုတ်ရင်တော့အဲ့ဒါကောင်းတယ်ပြောတဲ့အတိုင်ဟုတ်လို့ရှိအဲခက်ထာကအဲ့ဒါကတကယ်မဟုတ်ဘူးသူ့အပြောတာရှိသူ့အတွေးခေါ်တာရှိတကယ်အဖြစ်ပြနေတာတခြားစီတည်းလို့တကယ်မဟုတ်ဘူးပြောတဲ့အတိုင်မဟုတ်
ဒါကြောင့်မလို့ဧဝံဓမ္မတာနည်းနဲ့မြင်အောင်ရှုမယ်ဆိုရင်တော့ဒီအကြောင်းတရားရှိခြင်းဒီဒီယောတရားဖြစ်လာခြင်းရဲ့အကြောင်းဒီလိုသဘောတရားရှိတယ်အဲ့လိုရှုမယ်ဆိုရင်တော့အကြောင်းမဟုတ်တာကိုအကြောင်းလုပ်တဲ့အယူဝါဒဇိုးတွေပျောက်သွားမယ်အကြောင်းမရှိပါဘူးဆိုတဲ့အယူဝါဒဇိုးပျောက်သွားမယ်အဲ့တော့ဟောဘဘဝဒီဘဝဆက်ဆက်ကိုကြည့်တဲ့အခါ အဲ့ဒီလေးမျိုးကိုမြင်အောင်ကြည့်ရအေကတမယဒဇင်နဲ့တခုတည်းဖြစ်လဲမြင်အောင်ကြည့်ရနာနတမယဒဇင်နဲ့တဏ္ဍာနဲ့ဖြစ်ပေမဲ့လို့အကြောင်းနဲ့အကျိုးဟာကွဲပြားခြားနားတယ်ဆိုတာမြင်အောင်ကြည့်ရအပြာပါရနယအကြောင်းတရားတွေမှာအကြောင်းကြပြာပါရမရှိတာကိုလည်းမြင်အောင်ကြည့်ရဧဝံဓမ္မတာနယအကြောင်းကြပြာပါရမရှိပေမဲ့လို့အကျိုးတရားကိုဖြစ်စေခြင်းသဘောကတော့ ရှိတယ်ဆိုတာမျိုးလေးမြင်အောင်ကြည့်ရတယ်ဒါကတကယ်တမ်းပြောရင်တော့အကြောင်းအကျိုးဆက်ဆက်တဲ့အပိုင်းမှာဟောရမှာဒီမှာအဲကြုံလို့ဘုဒ္ဓတာဖြစ်အောင်လို့ပြောပြအဲ့တော့ဒီကနေ့ဘယ်လိုအာယုံပြုပြီးသေးတယ်ဘယ်လိုဘဝကူးပြီးတော့ဘယ်လိုအာယုံနေပြုတယ်လို့ဒီလိုသိရင်တော့ယူဝါရရှင်းသွားတော့အဲ့ဒီဘဝနှစ်ခုရဲ့အဆက်အဆက်ဟာဒါသိနိုင်ခဲ့တယ် ပဋိစ္စသမုပ္ပါဒသဘောတရားတွေလို့ဒီလိုပြောတယ်။နော်အဲ့ဒီနေရာမှာအယူမှားတွေအများကြီးယူကြတော့အဲလူတော်များများဒီတန်မြတ်ရှိပါတယ်။၄ဘဝရှိလားမရှိလားဒီတန်မြတ်တွေရှိ။အဲအကြောင်းတရားတွေရှုတဲ့အခါကျရင်တော့ပိုရှင်းသွားမှာပေါ့။အခုဒီမှာကတော့ဒေဂာနိမှာဖြစ်တဲ့ဝီထိလေးပဲပြောခြင်း။နော်နောတော်ဝဇံဇောငါးကျင်းတရားယုံနှစ်ကျင်းဘဝင်စုတ္တိ ဒီလိုရှိအဲမနောရဝဇံဆိုတဲ့ခေါင်းစဉ်အောက်မှာအချက်လက်ပေါင်း16ခုရှိဇောဆိုတဲ့ခေါင်းစဉ်အောက်မှာတော့အခုသူဇောအခုသူဇောအလျောဇောအဲနေဆုံး16ချက်လောက်ရှိပြီတော့အများဆုံးအဲကြံပြင်းမှပြောတော့အသေးစိတ်ကအကောင်းဆုံးမှတ်မိတော့အဲ့တော့35တို့ဒီလိုဖြစ်မှာပေါ့နော်35 အဲဒရာယောကတော့ဆောဆောပြောခဲ့တဲ့အတိုင်း32 33 34 32အဲ32ဒီလိုဖြစ်နိုင်တယ်နော်အဲ့ဒါအသေးစိတ်တွေကိုတော့နောက်မှရှုပါကဲအဲ့တော့ဒေဂာနိဝီထိတော့ဒါပြီးသွားခြင်းလက်စေသွားနော်ခြင်းလက်စေသွားတော့ဆုတောင်းပြီးမျှဝေရဒီမှာပဲရ ဣဒံမေပုညံနိဗ္ဗာနတ္တပစ္စယောဟောတုမမပုညဘာကံသဗ္ဗတတ္တာနံပါစေမိတေသဗေမေတမံပုညဘာကံနဗန္တုတာ